ܓܢܐ ܡܝܩܪܐ، ܟܕ ܟܬܝܐ ܝܕܝܥܐ ܐܠܟܘ ܒܘ ܝܪܚܐ ܕܬܪܝ، 23 ܒܘ ܝܪܚܐ ܕܬܪܝ، ܡܚܙܡܐ ܚܕܪܐ ܕܐ 300 ܐܬܘܪ̈ܝܐ ܣܘܪ̈ܝܝܐ ܡܩܪܝܐ ܐܬܐ ܕܘ ܚܒܘܪ ܡܐ ܡܗܪܒܢ̈ܐ ܕܐܥܫ. ܘܡܕܢܐ ܗܘܝ ܒܬܪ ܡܕ ܐܘ ܚܝܠܐ ܕYPG ܕܟܘܪܕ ܣܡܐ تحريك، ܘܩܛܠܗ ܗܢܐ ܡܐ ISIS ܘܓܪܝܫܢܗ ܐܘ ܪܘܓܙܬܐ ܥܠ ܐܘ ܥܡܝܕܢ ܒܩܪܝܐ ܐܬܐ ܕܘ ܚܒܘܪ. ܒܬܪ ܡܕ ܥܒܪ ܕܐܥܫ ܠܩܪܝܐ ܐܬܐ ܕܘ ܚܒܘܪ، ܡܚܙܡ ܚܕܪܐ ܕܐ 300 ܣܘܪ̈ܝܝܐ، ܒܝܢ ܬܢܝ ܟܬܘܐ ܥܠܝܡ̈ܐ، ܥܠܝܡܘܬ̈ܐ، ܢܥܝܡ̈ܐ ܘܪ̈ܒܐ ܘܣܒ̈ܐ. ܒܘ ܙܒܢܐ ܕܟܦܚ ܟܠܗ ܢܩܘܬܐ ܡܪܦܢ ܗܢܐ ܡܘ ܥܡܢܐ ܕܝܕܢ أغلب ܐܣܘܐ. ܒܣ ܒܝ ܚܪܝܬܬܐ ܡܩܡ ܒܟܡܘܝܐ ܡܐ ܦܪܝܣ ܥܠ ܐܘ ܐܢܬܪܢܬ ܒܝܕܝܘ ܬܡܐ ܘܟܡܚܘܐ ܕܬܠܬܐ ܦܪ̈ܨܘܦܐ ܡܢܝ ܒܫܟܠ ܡܛܟܣܐ ܩܛܝܠܝ ܒܘܓܪܐ ܒܩܪܥܝܐ. ܘܐܩ ܩܛܘܠܬܐ ܕܟܬܢܐ ܕܐܥܫ ܡܛܥܢ ܗܘܐ ܒܟܠܘܬ ܘܛܠܒܝ ܗܘܐ ܥܠ ܟܠ ܦܪܨܘܦܐ ܕܟܬܝܐ ܒܐܝܕܘܬܝܗܝ 50,000 ܕܘܠܪ̈ܐ. ܐܢܐ ܩܐ ܐܘ ܥܡܝܕܢ ܡܢ ܓܣܘܝܡ، ܐܘ ܡܕܐ ܕܟܡܛܠܒ ܕܐܥܫ ܚܕܪܐ ܕܟܡܝܬܘܡܪ 25 ܡܠܝܘܢܐ ܐܘܪܘ. ܘܗܢܝ ܟܠܘܬ ܒܝܢ ܕܘ ܥܡܝܕܢ ܕܟܬܢܐ ܦܢܛܙܝܢܐ ܠܐ ܩܘܕܪ ܡܕܒܪ ܗܘܟܐ ܙܘܙ̈ܐ. ܡܢ ܓܡܝܣܡ. ܐܘ ܫܝܠܢܐ ܟܠܢ ܟܡܫܝܠܢܐ ܠܚܕܕܐ. ܘܡܢ ܓܡܝܣܡ ܒܠܟܝ ܟܬܠܦܘܢܘܝܐ ܐܘ ܡܘܬܒܐ ܥܡܘܝܐ ܐܬܘܪܝܐ ܕܟܬܝܐ ܒܝ ܚܣܟܐ، ܐܡ ܡܕܒܪܢܐ، ܐܡ ܡܡܬܠܢܐ ܕܘ ܥܡܝܕܢ ܕܟܬܢܐ ܒܝ ܚܣܟܐ ܢܦܝܩܝ ܒܘܝܢܐ ܟܣܝܡܝ ܛܠܒ. ܬܡܐ ܟܡܦܗܡܝ ܐܝܙܒܘܬܐ. ܐܘ ܡܡܠܠܢܐ ܕܬܐ ܣܡܐ ܒܘܝܢܐ ܒܒܝܕܝܘ ܘܦܪܣܐ ܘܒܘ ܠܫܢܐ، ܒܘ ܠܥܙܐ ܡܕܢܚܝܐ. ܠܓܢ ܕܦܗܡܝܢܐ ܡܢܝܘ ܐܘ ܒܘܝܢܢܐ ܟܬܥܡܝܢܐ ܐܘ ܚܘܪܝܕܢ ܫܡܥܘܢ ܙܝܬܘ ܕܡܩܡ ܫܘܓܠ ܗܘܐ ܥܡܝܢܐ ܒܘ ܬܠܒܙܝܘܢ ܒAssyria TV، ܐܠܐ ܐܘ ܥܕܐ ܡܐ ܐܡܟܢܐ ܕܠܝܬܐ ܒܘ ܬܠܒܙܝܘܢ ܓܒܝܪܝܢܐ ܡܬܘܝܢܐ ܐܘ ܫܡܥܘܢ، ܝܥܢܝ ܗܘ ܟܦܘܫ ܥܡܝܢܐ ܟܕ ܫܓܘܠܐ. ܐܠܐ ܗܝ ܣܬܐ ܟܕ ܚܕ ܦܪܨܘܦܐ ܒܝܢ ܕܘ ܥܡܝܕܢ ܟܡܬܚܩܒ ܐܫܝܐ ܠܕܘ ܥܡܝܕܢ ܡܐ ܩܪܝܒܐ، ܓܕ ܡܥܒܪ ܠܢ ܗܝ ܒܐܝܙܒܘܬܬܐ ܡܢܝܘ ܒܘܝܢܢܐ ܡܝܕܐ ܕܒܘ ܠܫܢܐ ܘܒܘ ܠܥܙܐ ܡܕܢܚܝܐ ܗܝ ܟܬܠܗ ܐܝܗܢܐ ܘܝܠܦܢܐ. ܫܡܥܘܢ، ܡܚܠܦܝ ܐܪܘܠܪ، ܐܘ ܥܕܐ ܐܢܐ ܟܡܢܘܠܘܟ ܒܫܝܢܐ ܐܬܬ ܠAssyria TV ܟܕ ضيفܐ. ܬܘܕܝ ܐܠܘܟ ܕܝܟܪܢ، ܒܫܝܢܐ ܒܫܠܘܡܐ. ܫܡܥܘܢ، ܚܙܐ ܠܢ ܐܘ ܒܘܝܢܐ ܕܦܪܣ ܗܘܐ ܠܗ ܐܡ ܡܡܬܠܢܐ ܕܟܝܬܐ ܒܝ ܚܣܟܐ. ܒܩܡܝܬܐ ܡܪ ܠܢ ܡܢܐ ܐܡ ܡܡܬܠܢܢܝ ܕܟܝܬܐ ܒܝ ܚܣܟܐ ܘܐܘ ܒܘܝܢܢܐ ܒܘ ܠܥܙܐ ܡܕܢܚܝܐ ܡܢܐ ܐ ܛܠܒܐ، ܡܢ ܟܒܥܝ ܕܡܝ ܠܘ ܥܡܝܕܢ. ܐܕܝܘܡ ܐܬܡܠ ܫܒܩܘܢܐ ܢܚܬ ܒܘܝܢܐ ܒܐܫܡܐ ܕܡܘܬܒܐ ܥܡܘܝܐ ܐܬܘܪܝܐ، ܒܥܪܒܝ ܟܡܝܠܗ المجلس الشعبي الآشوري. ܘܩܪܐ ܠܗ ܐܘ ܒܘܝܢܢܐ، ܡܚܘܐ ܠܗ ܩܘܠܗ، ܗܘ ܡܚܘܪܐ ܐܢܓܢܝܪ ܓܘܪܓ ܡܝܪܙܐ. ܓܘܪܓ ܡܝܪܙܐ ܗܘ ܡܫܬܝܠܢܐ ܕܡܘܬܒܢܐ ܝܘ ܕܓܥܘܕܝ ܒܥܝܬܐ ܕܡܕܢܚܐ ܒܡܕܝܢܬܐ ܕܚܣܟܐ. ܝܕܝܥܐ ܝܘܣܬܢܐ إنه ܓܘܪܓ ܡܝܪܙܐ ܟܬܘܐ، ܟܝܡܢ ܕܡܝܢܐ يمكن ܐܝܕܐ ܒܐܝܕܐ ܓܥܘܕ ܥܡ ܚܣܝܐ ܡܪ ܐܦܪܝܡ ܐܬܢܝܐܝܠ، ܕܟܬܝܐ ܚܣܝܐ ܕܥܝܬܐ ܕܡܕܢܚܐ ܒܡܕܝܢܬܐ ܕܚܣܟܐ، ܝܐ ܒܣܘܪܝܐ ܟܠܗ ܗܘ. ܥܒܕ ܠܗ ܥܡܗ ܓܠܒܐ ܡܝ ܝܘܡܐ ܩܡܘܝܐ، ܡܝ ܝܘܡܐ ܕܗܘܝ ܐܝܙܒܘܬܐ ܕܗܘܝܐ ܒܚܒܘܪ، ܡܐ 23 ܒܝܪܚܐ ܕܐܫܒܛ، ܡܢ ܐܩܐ ܕܥܒܝܪܐ ܕܐܥܫ ܠܩܪܝܘܬܐ ܕܚܒܘܪ، ܘܟܕ ܡܐܡܪ ܠܘܟ ܚܬܣܬܢܐ ܡܩܡ ܒܫܡܢܬܐ إنه ܡܕܘܠܐ ܡܢܝܢܐ ܩܪܝܒܐ ܕ160 ܢܦܫܘܬܐ تقريبا، 150، 60 ܢܦܫܘܬܐ ܡܥ ܥܡܝܕܢ ܦܝܫܝ ܐܣܝܪ̈ܐ ܒܝܢܘܬܝܗܝ. ܒܒܘܝܢܢܐ ܟܐܡܪ ܐܒܐ ܓܘܪܓ ܡܝܪܙܐ إنه ܗܘ ܟܡܫܓܠ ܒܐܫܡܐ ܕܚܣܝܐ ܕܡܪ ܐܦܪܝܡ ܐܬܢܝܐܝܠ، ܘܒܐܫܡܐ ܕܟܬܝܐ ܐܘ ܥܕܐ ܒܐܪܒܝܠ، ܒܥܝܪܩ، ܒܓܪܒܝܐ ܕܥܝܪܩ. ܟܐܡܪ ܣܬܢܐ إنه ܩܘܠܢܐ ܕܝܕܗ ܝܘ ܕܚܣܝܐ ܐܘ ܝܘܬܐ ܥܡ ܚܣܝܐ ܘܥܡ ܦܛܪܝܪܟܐ ܘܥܡ ܪܫܐ ܦܛܪܝܪܟܐ ܕܥܝܬܐ ܡܪ ܓܝܘܪܓܝܣ ܨܠܝܒܐ ܘܥܡ ܚܣܝܐ ܣܬܢܐ ܕܟܝܬ ܒܥܝܬܐ ܕܡܕܢܚܐ ܕܟܬܢܐ ܟܠܗ ܐܘ ܥܕܐ ܡܠܝܡܐ ܝܢܐ ܗܫ يمكن ܒܓܪܒܝܐ ܕܥܝܪܩ ܒܐܪܒܝܠ. ܟܐܡܪ ܐܒܐ إنه ܗܢܝ ܗܘܝ ܠܢ 8 ܝܪ̈ܚܐ ܓܥܘܕܝ ܥܠ ܬܪܦܝܐ ܕܐܣܝܪ̈ܐ، ܕܚܛܝܦܘܝܐ ܕܟܬܢܐ ܡܩܪܝܘܬܐ ܕܚܒܘܪ، ܘܕܟܬܢܐ ܒܐܝܕܘܬܐ ܕداعش. ܩܕܝܪܝ ܕܒܪܦܢ ܒܐܣܘܪܬܐ ܘܒܡܝܕܐ ܒܡܗܘܫܩܘ ܠܗ ܕܣܡܐ ܥܡ داعش، ܠܡܢܝܢܐ ܕܩܪܝܒܐ ܕ47 ܢܦܫܘܬܐ، ܟܕܥܝܢܐ ܡܢܝܢܐ ܪܒܐ ܕܬܐ ܗܢܐ ܣܘܒܐ ܝܢܐ، ܘܢܝܫܐ ܘܓܒܪܐ ܣܘܒܐ، ܟܝܬܘ ܟܡܐ ܟܬܘܢ ܥܠܝܡ̈ܐ ܐܘ ܙܥܘܪ̈ܐ. ܐܚܪ̈ܢܐ ܕܦܝܫܝ ܘܗܘܐ ܡܢܝܢܬܐ ܩܪܝܒܐ ܝܘ ܙܬܪ 180، ܝܥܢܝ ܟܡܪܢܐ 185 ܝܘ exact ܐܝ ܙܐ ܟܝܒܢ ܕܡܝܢܐ، ܗܢܝ ܐܢܐ ܢܫܢܝ ܦܝܫܝ ܗܫ ܒܐܝܕܘܬܐ ܕداعش. ܘܚܕ ܡܐܡܪ ܠܘܟ ܣܬܢܐ، ܥܠ video ܕܡܢܚܬ ܠܗ داعش ܕܦܪܣ ܠܗ ܘܕܡܚܘܐ ܠܗ ܐܩܛܘܠܘ ܕܬܠܘܬܐ ܥܠܝܡ̈ܐ ܡܥܡܝ ܕܐܢܐ ܡܐܣܝܪ̈ܐ ܕܟܬܘܢ ܓܒܐ ܗܢܐ عبد المسيح عزريا ܢܒܝܐ ܘܐܫܘܪ ܐܒܪܗܡ ܘܒܣܐܡ عيسى ميشائيل. ܡܚܘܐ ܠܗ ܐܝ ܕܪܒܐ ܟܠܗ ܩܛܠܘܠܢ داعش ܒܒܘܓܪ̈ܐ ܒܪܝܫܝܐ، ܘܒܬܪ ܡܚܘܐ ܠܗ ܬܠܘܬܐ ܐܚܪ̈ܢܐ ܡܥܡܝ ܕܐܢ ܟܠܢ ܟܛܠܒܝ ܡܫܕܪܐ ܐܝ ܐܓܪܬܐ ܕداعش ܠܥܡܝ ܕܐܢ، إنه ܓܠܘܙܡ ܟܛܠܒܝ ܥܘܕܪܢܐ، ܡܚܠܩ ܗܘܪܬ إنه ܡܥܘܕܪܢܐ ܕܥܡܝ ܕܐܢ ܐܠܝܐ. ܠܓܢ ܕܘܟܐ ܡܬܢܚܬ ܒܝܢܢܐ، ܒܘܝܘܢܢܐ ܫܦܩܘܢܐ، ܘܡܪܗ ܒܒܘܝܘܢܐ ܣܬܢܐ إنه ܟܛܠܒܝ ܡܥܡܝ ܕܐܢ ܕܡܥܕܪ ܒܣ ܙܘܙ̈ܐ، ܡܩܕ ܩܘܕܪ، ܟܠ ܕܘܟܬܐ ܒܒܪܝܬܐ، ܟܠ ܕܘܟܬܐ ܟܬܠܢ ܥܡܐ، ܡܐ ܫܘܬܘܣ̈ܐ، ܡܐ ܥܕܬܘܬ̈ܐ، ܡܐ ܓܒ̈ܐ، ܘܡܐ ܦܪ̈ܨܘܦܐ ܕܟܬܐ ܡܟܘܢܐ، ܕܩܕܪܝ ܡܫܕܪܝ ܥܘܕܪܢܐ ܠܥܡܝ ܕܐܢ ܠܛܡܐ. ܘܡܚܬܐ ܣܬܢܐ ܡܢܝܢܐ ܕܟܘܢܬܐ ܒܐܪܒܝܠ. ܘܟܝܬܘ ܩܘܠܐ ܣܬܢܐ ܟܡܝ إنه ܛܠܒܐ ܣܬܢܐ إنه ܒܠܟܐ ܡܝܣܡ ܚܕ ܓܪܘܦܬ ܒܐܬܪ̈ܘܬܐ ܐܚܪ̈ܢܐ، ܐܘ ܕܡܝܬܚܬ ܟܘܢܬܘܬ ܐܚܪ̈ܢܐ ܠܓܢ ܩܕܪܝ ܕܡܠܝܡܝ ܐܙܘܙܢܝ ܒܕܘܟܘܬܐ ܐܚܪ̈ܢܐ ܒܠܝ ܠܓܢ ܩܕܪܝ ܐܢܐ ܢܫ̈ܐ ܕܡܫܕܪܝ ܐܙܘܙܢܝ ܐܠܝ. ܗܢܐ ܒܘܝܘܢܐ ܢܚܬ ܐܬܡܠ، ܘܐܕܝܘܡ ܡܚܕ يمكن غالبا ܢܫ̈ܐ ܚܙܢ ܘܦܪܣܐ. ܩܝ ܒܘܝܘܢܢܐ ܢܚܬ ܐܥܕܘ، ܟܡܪܢܐ ܟܬܝܘ ܡܨܝܪܘ ܝܘ ܒܡܝܕܐ ܕܘܝ، ܒvideo ܕܡܢܚܬ ܠܗ داعش ܩܛܠܘ ܕܬܠܘܬܢܟ، غالبا ܡܪܚܫܐ ܕܥܡܝ ܕܐܢ، غالبا ܡܢ ܢܫ̈ܐ ܡܥܡܝ ܕܐܢ ܟܡܝ، ܗܢܝ ܗܘܝܠܢ ܡܩܝܣ ܓܢܛܪܝܢܐ، ܓܢܛܪܝܢܐ، ܓܢܛܪܝܢܐ ܕܡܩܛܘܠܝ ܐܚܪ̈ܢܐ ܣܬܢܐ، ܡܬܘܩܥܢܐ ܒܘܝܘܢܢܐ ܕܢܚܬ، ܘܕܟܛܠܒܝ ܐܝܒܗ ܥܘܕܪܢܐ ܒܣ ܙܘܙ̈ܐ، ܘܡܚܬܐ ܟܘܢܬܐ، ܟܡܝ ܟܘܢܬܐ ܠܥܕܬܐ ܝܘ ܠܐܪܒܝܠ ܓܕ ܢܘܚܬ ܟܘܢܬܢܐ موجود ܝܘ ܛܡܐ. ܫܡܥܢ، ܒܘܝܘܢܢܐ ܟܝܬܘ ܟܡܒܚܣܝ ܡܢܝܢܐ ܕܟܠܬ ܡܩܐ ܟܡܛܠܒܝ، ܝܥܢܝ ܡܢ ܟܛܠܒܝ؟ ܒܒܘܝܘܢܐ ܠܡܪܗ ܡܢܝܢܐ ܕܟܠܬ ܕܟܡܠܡܢܗ ܐܘ ܟܒܥܝ ܕܡܠܡܢܗ ܡܩܝܣ ܝܘ. ܛܠܒܐ ܒܣ إنه ܕܘܐ ܥܘܕܪܢܐ ܕܡܢܝܢܐ ܒܣ ܙܘܙ̈ܐ ܟܠ ܚܕ ܡܝܕܐ ܕܩܘܕܪ ܐܥܠܗ، ܠܓܢ ܩܕܪܝ ܡܥܕܪܝ ܐܥܕܬܐ ܕܩܕܪܐ ܕܘܒܐ ܐܟܠܬܢܝ ܠداعش ܠܓܢ ܬܪܦܝܬ. ܟܝܟܐ ܐܘܟܐ ܟܡܚܘܝܐ ܐܝ ܕܥܘܐ، ܝܥܢܝ ܡܚܠܒܛܬܐ ܕܘܫܪܘܠܘ، ܘܒܬܪ، ܝܥܢܝ ܗܢܐ ܠܬܝܘ ܫܪܝܢܐ ܣܬܐ، ܝܥܢܝ ܐܝܢܐ ܩܕ ܡܝܬܗܘܐ ܟܠܘܬ، ܗܬܐ ܟܝܒܐ ܬܘܝܘ ܚܫܪܐ ܠܟܠ ܚܕ ܬܡܐ ܛܝܘ، ܗܘܐ عرب، ܗܘܐ كرد، ܗܘܐ ܡܢ ܬܘܐ ܬܪܘܐ ܚܘܙܐ ܐܘ ܣܘܪܝܝܐ ܚܕ ܦܐܫ ܟܠܐ، ܝܥܢܝ ܡܗܙܡܢܐ ܠܝ ܚܕ ܣܘܪܝܝܐ، ܡܘܢܐ ܠܝ 100,000، 200,000 ܕܘܠܪ̈ܐ، ܝܥܢܝ ܡܥܢܐ ܕܐ، ܒܠܟܐ 180 ܥܕܘ ܚܕܬܐ ܒܩܢܛܘܢܐ، ܒܣ ܐܝܢܐ ܩܕ ܡܝܬܗܘܐ ܟܠܘܬ، ܐܝܢܐ ܩܝܘܟ ܡܝܬܗܘܬ ܚܝܐ ܕܓܠܒܐ ܢܫ̈ܐ ܙܬܪ ܒܩܢܛܘ. ܗܢܘ ܗܬ ܐܘܡܕܢ ܬܚܩܒܠܘܟ اشتغالية ܥܠ ܚܝܕܘܪܐ ܕܘ ܗܢܢܘ، ܕܝ ܚܝܪܕܬܐ ܠܟܘܒܘܪܡ، ܝܥܢܝ ܡܢ ܟܡܝܘ ܥܡܘ. ܟܝܬ ܓܠܒܐ ܩܘܠܐ ܘܟܝܬ ܓܠܒܐ ܪܢܝܐ ܐܥܕܘ ܒܝܘܡܢܝ. ܢܫ̈ܐ ܟܡܝ ܩܝܠܡ ܬܗܘܢ ܟܠܬ ܡܝܘ ܡܩܡܘܝܘ. ܟܕܥܝܢܐ ܓܠܒܐ ܢܩܬ ܫܡܥܝܢܐ إنه ܛܠܝܒ ܟܠܬ ܘܟܝܬܘ ܢܫ̈ܐ ܥܒܝܪܐ ܒܬܫܥܝܬܘ ܐܣܘܪܐ ܓܠܒܐ ܟܝܬܘ. ܐܡܕܐ ܝܕܝܥܘ ܝܘ إنه ܐܣܘܪܐ ܕܟܬܘ ܬܪܡܝܢܐ ܠܚܣܝܘܬܘ، ܒܫܡܘ ܕܚܣܝܘ، ܘܠܐ ܐܢ ܢܫ̈ܐ ܕܟܬܢܐ ܐܥܡܐ، ܠܟܒܥܝ ܗܘܘ ܢܫ̈ܐ ܕܥܒܪ ܒܫܘܘܠܘ. ܓܠܒܐ ܡܩܘܠܐ ܕܟܬܘܐ ܢܫ̈ܐ ܛܡܐ ܫܡܥܝܢܐ إنه ܓܡܛܐ ܗܘܘ ܥܠ ܕܪܒܐ ܕܢܫ̈ܐ ܐܚܪ̈ܢܐ، ܦܪ̈ܨܘܦܐ ܐܚܪ̈ܢܐ، ܐܝܓܪܝܘܬܐ ܡܢܝ ܝܠܝ ܕܚܛܦܐ ܥܠ ܐܢ ܢܫ̈ܐ ܕܐܢ، ܟܡܝ إنه ܩܝ ܠܐ ܢܫ̈ܐ ܠܟܠܟ ܕܘܥܪ ܟܘܬܐ ܠܓܒܝܢܐ، ܩܝ ܢܫ̈ܐ ܠܟܠܟ ܟܘܬܐ، ܘܟܫܡܥܝܢܐ ܘܒܥܝܢ ܕܙܒܢܘ إنه ܚܣܝܘ ܘܒܐܣܘܪܐ ܕܟܬܠܗ ܛܡܐ، ܟܠܗ ܓܡܢܣܐ ܕܡܘܦܩ ܗܢܝ، ܘܠܟܒܥܝ ܢܫ̈ܐ ܐܚܪ̈ܢܐ ܕܥܒܪ ܥܠ ܚܛܘܛܘ، ܕܡܗܘܐ ܘܫܩܘܠܘ ܕܟܘܐ ܥܡܝܐ ܕܟܬܘܢ داعش، ܘܠܐ ܠܘ ܗܬܐ ܥܘܕܘ ܟܝܒܢ ܕܪܫܝܢܐ ܠܗ ܗܬܐ ܣܬܢܐ ܐܝ ܙܐ داعش ܗܘܐ ܘܠܐ ܠܬܝܘ داعش، ܝܠܝ ܚܛܦ ܠܗ ܐܢ ܢܫܢܝ. ܗܝ ܗܢܐ ܣܬܐ ܟܝܬܐ ܥܠܐ اشتغالية ܫܡܥܢ، ܡܟܡܢܘ ܥܠܐ، ܝܥܢܝ، ܐܘܡܕܐ ܕܟܡܚܘܐ، ܐܝܢܐ ܩܕ داعش ܟܘܩܛܠܘ ܢܫ̈ܐ، ܐܘ ܫܟܠ ܕܘ ܣܝܘܡܐ، ܕܘ ܒܝܕܝܘ، ܐܝ ܡܠܬܐ، ܝܥܢܝ، ܐܘ message ܕܟܒܥܝ ܕܒܢ، ܚܟܘܕܥ ܠܗ ܗܢܐ ܕܥܫ. ܗܝ ܗܢܝ ܣܬܐ ܕܥܫܢ̈ܐ، ܗܢܝ ܣܬܐ local ܕܥܫܢ̈ܐ، ܝܥܢܝ، ܗܢܝ ܣܬܐ، ܐܘܢܐ ܠܐ ܓܡܝ ܥܓܒܢܐ، ܐܝ ܣܪ̈ܛܬܐ ܕܟܚܙܐ ܠܝ ܐܘ ܝܘܡܐ، ܟܡܫܒܗܢܐ ܠܗ ܒܘܚ ܕܘ ܣܝܦܐ ܒܢ 1915 ܐܝܢܐ ܩܕ ܓܝܪ̈ܢܐ ܕܝܕܢ، ܒܩܪܝܐ ܕܝܕܢ، ܕܚܝܕܪܐ ܝܢܐ ܒܛܘܪ ܥܒܕܝܢ، ܕܟܬܘܢ ܓܝܪ̈ܢܐ ܕܝܕܢ، ܫܒܒ̈ܐ ܕܝܕܢ، ܩܛܠ ܠܗ ܐܘ ܥܡܐ ܕܝܕܢ، ܐ ܟܘܪܕ ܝܥܢܝ. ܘܥܕܘ ܣܬܐ ܐܘܢܐ ܟܘܒܝܢܐ احتمال ܓܠܒܐ ܪܒܐ، ܗܢܝ ܟܦܐ ܬܘܢ ܛܝܐ ܩܫܝܐ، ܥܪܒ ܣܬܐ، ܟܘܪܕ ܣܬܐ، ܝܥܢܝ، ܐܬܡܢ ܚܙܐ ܠܝ ܒܝܕܝܘ ܚܪܢܐ، ܕܥܫ، ܕܟܬܢܐ ܟܘܪܕ، ܢܘܚܪ ܠܗ 12 ܦܫܡܪܓܐ، ܡܐ ܟܘܪܕ ܝܥܢܝ. ܝܥܢܝ، ܐܝܢܐ ܩܕ ܗܢܟ ܢܘܚܪܝ ܡܚܕܕܐ ܣܬܐ، ܝܥܢܝ، ܟܦܐ ܬܘܢ ܥܪܒ ܣܬܐ، ܟܦܐ ܬܘܢ ܟܘܪܕ ܣܬܐ، ܒܣ ܐܘ ܗܢܬܐ، ܐܘ ܡܕܝ ܕܟܬ ܡܫܬܘܬܦܐ ܒܝܢܬܝܗܝ ܐܝ ܛܝܘܬܐ، ܘܐܝ ܚܢܦܘܬܐ ܕܐܝ ܛܝܘܬܐ، ܘܐܝܕܝܘܠܘܓܝ ܕISIS، ܕܥܫ ܕܦܪܣ ܠܗ ܒܝܢܬܝܗܝ. ܟܬ احتمال ܟܝܬܘ شبهة ܪܒܬܐ، ܟܬܢܐ ܗܢܝ ܩܪܝܒܐ ܠܘ ܥܡܐ ܕܝܕܢ ܕܟܘܕܥܢܐ ܡܩܪܝܐ ܕܚܝܕܪܐ. ܗܬ ܡܢ ܟܡܐ ܬܥܠܘܡܐ ܕܢ. ܚܕ ܡܐܡܪ ܠܘܟ، ܝܥܢܝ، ܗܝ ܬܫܥܝܬܬ̈ܐ ܐܢܘܣܬܢ̈ܐ ܡܪܢܝܢܘܢܘ، إنه ܗܢܝ ܚܕ ܡܐܡܪ ܠܘܟ، ܗܢܝ ܛܝܐ ܣܘܦܘܢܢ̈ܐ ܓܡܠܚܝ ܒܚܛܘܛܐ ܕܕܥܫ، ܒܣ ܠܬܝܘ عين ܕܥܫ ܝܠܝ ܫܟܚܬܘ ܝܘ ܒܕܟܘܬܐ ܚܪܢܐ، ܟܬܝܘ ܒܓܪܒܝܘ ܕܥܝܪܩ، ܟܬܝܘ ܒܪܩܐ، ܟܬܝܘ ܒܕܝܪ ܙܘܪ ܒܣܘܪܝܐ، ܚܕܘܪ ܕܚܠܒ ܒܣܘܪܝܐ. ܠܓ ܡܬܝܐ ܩܢܘ عين ܕܕܥܫ ܝܘ، حتى لو ܟܝܬ ܗܕܘܡܐ ܡܢܝܗܝ ܐܥܡܝܗܝ، ܝܥܢܝ. ܐܡܝܕܐ ܓܡܚܣܢܘ ܠܗ، ܝܥܢܝ، ܡܐܝ ܕܪܒܘ ܟܠܢ ܟܘܒܢ ܘܟܫܩܠܝ ܥܡ ܥܡܝ ܕܢ، ܥܡ ܐܢܘܫ̈ܐ ܝܠܝ ܗܢܢ̈ܐ ܐܡܨܝܪ̈ܐ ܒܫܘܘܠܐ ܕܡܗܘܐ ܘܫܩܘܠܐ ܕܟܘܐ ܒܝܢ ܕܥܝܬܐ ܘܐܠܝܐ ܣܬܢ̈ܐ، ܟܠܗ ܢܘܫ̈ܐ ܡܕܟܬܘܢ̈ܐ. ܗܢܐ ܐܝ ܕܪܒܘ ܟܠܢ ܓܡܘܛܠܢܟ، ܟܠܢ ܓܙܢ ܠܥܝܪܩ، ܟܠܢ ܡܫܓܘܠܝ ܥܡ ܩܢܛܪܘ، ܥܡ ܡܫܬܝܢܘܢܬܐ، ܠܓ ܡܬܝܐ ܩܢܘ ܗܘܟܐ. ܗܢܝ ܢܘܫ̈ܐ ܕܕܟܬܘܢ̈ܐ ܗܘܟܐ ܟܚܙܝܢܘ ܠܗ ܐܢܘ، إنه ܢܘܫ̈ܐ ܡܕܟܬܘܢ̈ܐ ܘܟܕܥܝ ܐܢܘܫܢܝ، ܝܥܢܝ ܡܩܡ ܟܚܝܢܘ ܒܝܢܬܝܗܝ، ܓܙܢܘ ܟܬܢܘ ܒܝܢܬܝܗܝ. حتى ܡܩܡ ܡܕܘܝ ܩܛܪܢܘ ܕ23 ܫܒܘܛ ܕܥܒܪܝ ܠܩܪܝܐ ܛܡܘ، ܟܠܝܢܐ ܟܕܥܝܢܐ، ܘܐܢܘܫ̈ܐ ܕܟܬܘܢ ܒܚܒܘܪ ܟܠܗ ܟܕܥܝ، إنه ܕܥܫ ܓܥܒܪܘܐ ܒܝܢ ܒܕܩܪܝܘܬܐ، ܓܥܒܪܝܘ، ܡܝܕܝܘ ܠܢ ܚܕ ܬܪܝ ܡܢܘܫ̈ܐ، ܓܡܝܕܝ ܠܢ 10,000 ܘ20,000 ܡܩܝܣܝ ܠܓ ܕܥܢܘ ܡܢܝܘܢܐ ܕܙܘܙ̈ܐ، ܘܓܕܥܪܝ ܓܡܪܦܢܐ ܟܘܐ ܡܗܘܐ ܫܩܘܠܘ، ܟܬܘܐ ܡܗܘܐ ܫܩܘܠܘ ܓܠܒܐ ܒܝܢܬܝܗܝ، ܦܗܢܐ ܡܢܘܫ̈ܐ ܕܕܟܬܘܢ̈ܐ. ܓܡܚܣܢܘ ܡܝܕܢܘ ܟܝܬܘ ܥܡ ܕܟܝܬܘ ܢܘܫܐ ܢܘܟܪܘܝܘ ܒܝܢܬܝܗܝ، ܠܬܢܐ 100% ܡܢܘܫ̈ܐ ܕܕܟܬܘ. ܒܣ ܗܢܘ ܣܢܐ ܚܕ ܡܡܕܘܢܐ إنه ܐܢܘܫܢܝ ܟܠܗ ܕܡܬܪܦܢ، ܝܠܝ ܡܢܝܘܢܬܐ ܡܛܝ ܗܘܠ 47 ܢܦܫܘܬܐ ܕܡܬܪܦܢ ܡܝܘ ܡܩܡܘܝܘ ܗܘܠ ܠܥܕܘ. ܫܡܥܝܢܐ ܗܘ ܬܫܥܝܘܬܐ، إنه والله ܩܝ group ܩܡܘܝܘ ܕܡܬܪܦܐ، ܗܘ ܟܬܐ ܐܣܘܪ̈ܐ ܟܬܘܢ ܟܦܠܚܝܘ ܥܡ ܡܚܕܘܕܐ، ܟܝܬܘ ܐܪܥܘܬܐ ܒܝܢܬܝܗܝ، ܙܪܥܘܬܘܢ ܒܝܢܬܝܗܝ، ܐܢܘܫ̈ܐ ܕܚܛܘܦܐ ܘܐܢܘܫ̈ܐ ܕܚܛܝܦܝ. ܡܬܘܩܥܢܘ ܗܢܐ ܡܢܘܫ̈ܐ ܕܕܟܬܘܢ̈ܐ، ܥܡ إنه ܓܡܠܚܝ ܒܚܛܘܛܐ ܕܕܥܫ. ܒܣ ܐܩܛܪܘ ܗܘ ܐܙܘܙܢܝ ܢܩܕ ܓܡܝܬܗܘܢ، ܐܘ ܟܝܬ ܕܡܝܬܗܘܢ ܐܠܝܗܝ. ܗܢܐ ܐܝܓܪܬܘ طبعا، ܐܢܘܫܢܝ ܕܩܛܝܠܝ ܓܠܒܐ ܡܢܘܫ̈ܐ ܟܠܢ ܟܚܘܙܢ ܩܛܠܢܘ ܟܠܢ ܟܡܝ ܡܢܘܫ̈ܐ حتى ܕܟܢ ܩܪܝܒܐ ܡܫܘܘܠܘ، ܟܡܝ ܐܬܠܘܬܐ ܥܠܝܡ̈ܐ ܕܩܛܝܠܝ، ܗܢܟ ܩܛܝܠܝ ܠܘ ܐܥܕܘ، ܩܛܝܠܝ 22 ܒܝܪܚܘ، 23 ܒܝܪܚܘ ܕܐܝܠܘܠ، ܕسبتمبر، ܒܝܘܡܐ ܕܥܐܕܘ ܕܛܝܐ. ܟܡܝ ܠܗ عيد الأضحى ܕܬܐ. ܦܗܢܐ ܩܛܝܠܝ ܚܕ ܩܘܪܒܘܢܘ ܐܢܘܫܢܝ، ܘܡܕܐ ܐܬܫܥܝܬܬ̈ܐ ܣܬܢܐ ܣܡܘܠܗ ܚܕ ܙܝܢܘ ܡܬܚܫܚܘܠܢ ܓܒܘ ܚܪܢܘ، ܦܐܫ ܟܛܠܒܝ ܡܢܘܫ̈ܐ إنه ܓܡܙܥܢܐ ܟܣܝܡܢܐ ܓܙܘܡܘ تهديدات، إنه والله ܕܠܐ ܣܝܡܝܬܘ ܡܕܐ ܓܕܥܪܝܢܐ ܩܛܠܝܢܐ ܐܚܪ̈ܢܐ ܣܬܢܐ. ܚܕ ܡܐ ܡܫܓܠܐ ܗܢܘ ܡܪܬܢ ܬܡܪܙ، ܕܚܕ ܟܬܘܐ ܡܢܝ ܕܠܒܫ ܠܗ ܣܬܢܐ، ܗܘ ܣܬܢܐ ܓܘܠܐ orange ܐܬܪܘܓܘܝܐ، ܗܘ ܣܬܢܐ ܡܫܓܠܐ ܒܠܫܘܢܐ ܕܚܛܝܦܘܝܐ ܟܠܗ. ܟܡܪܢܘ ܐܝܓܪܬܘ ܟܬܘܐ إنه ܗܡ ܗܝܐ ܩܘܪܒܘܢܘܢܐ، ܘܗܡ ܗܝܐ ܣܬܢܐ ܐܝܓܪܬܘ ܝܘ ܠܓܢ ܕܡܦܠܚ جدي ܒܨܒܘܬܘ ܕܬܪܦܝܘ ܕܐܢܘܫܢܝ. ܗܪ ܟܐ ܟܬܝܢܐ، ܕܡܦܠܚ جدي ܐܝ ܕܪܒܘ ܡܝܬܗܘܢ ܐܙܘܙܐ. طيب، إذا ܡܝܬܗܘܢ ܐܙܘܙܐ ܐܠܝܗܝ، ܚܕ ܡܪ ܠܘܟ، ܟܝܬ ܙܥܬܘ ܡܢܘܫ̈ܐ ܕܚܕܘܪ ܕܬܐ ܟܠܗ ܛܝܢ̈ܐ، ܟܝܬܘ ܩܘܪܕܘܝܐ ܣܬܢܐ ܛܝܐ، ܟܝܬܘ ܚܢܦ̈ܐ ܒܝܢܬܝܗܝ، ܟܝܬܘ ܢܘܫ̈ܐ ܠܐ ܓܪܚܡܝ ܐܘ ܟܒܥܝ ܕܡܟܠܢ، ܟܬܐ مصلحة ܕܡܟܠܢ ܐܕܟܬܘ ܡܥ ܥܡܝ ܕܢ ܡܛܡܘ، ܒܠܟܐ ܗܢܟ ܡܝܕܝ ܠܗ حجة ܐܢ ܩܐ ܟܠ ܢܩܐ ܡܙܟܝ ܚܕ ܘܬܪܝ ܘܬܠܘܬ. ܚܕ ܡܐ ܚܙܐ ܠܢ ܥܕܘ ܣܬܢܐ ܢܦܩ ܒܘܝܘܢܘ ܐܕܝܘܡܐ، ܢܦܩ ܒܘܝܘܢܘ ܡ Amnesty، ܟܠܐ ܓܡܫܓܘܠܘ ܥܠ ܡܕܐ ܕܣܡܢܢ ܐܚܝܠܘܬܐ ܕܟܬܘܢܘܝܐ ܛܡܘ ܟܡܢܐ YPG، ܘܡܕܐ ܕܣܡܠܗ ܟܒܥܘܕ ܡܟܠܐ ܠܗ ܓܠܒܐ ܡܩܪܝܘܬܐ ܕܥܪܒ، ܘܬܒܪ ܠܗ ܓܠܒܐ، ܘܣܡ ܠܗ ܓܠܒܐ تهديدات ܠܢܘܫܐ ܛܡܘ، حتى ܦܐܫ ܟܡܝ ܟܠ ܟܣܝܡܝ ܫܚܠܘܦܘ ديموغرافي. ܟܡܢܘ ܫܡܥܢ، ܥܒܝܪܬ ܒܫܝܘܠܐ ܓܠܒܐ ܐܘܠܨܘܝܘ، ܗܢܘ ܐܘ ܢܣܬܐ ܩܪܐ ܠܝ ܐܕܝܘܡ ܣܦܪܝܬܘ ܐܥܠܗ ܘܛܝܒܘ. ܐܚܢܐ ܡܬܗܘܡܝ ܘܝܢܐ ܡܐ ܐܣܝܪܝܐ ܬܝܘܐ ܘܡܘܚܝܘ ܕܐܘ ܐܬܘܪܘܝܘ، ܗܪܟܐ ܒܘܦܪܘܣܘ ܕܣܝܡܝ ܘܝܢܐ، ܥܠ ܬܚܪܣܝܘܬܐ ܕܣܝܡܝ ܘܝܢܐ، ܥܠܝ ناحقية، ܥܠܘ ܕܝܘܫܘ ܕܐܟܘܪܕ ܣܝܡܝ ܘܐ، ܥܠܝ ܕܐ ܕܘܪܘܢܐ، ܕܘ group ܢܥܝܡܢ ܕܟܝܬܘ ܒܝܢܘܬܝܗܝ ܕܣܝܡܝ ܘܐ، ܥܠܘ ܥܡܝܕܢ ܘܥܠ ܥܡܐ ܟܠܗ ܕܟܬܢܐ ܬܡܘ ܕܠܬܢܐ ܒܘܪܢܝܬܐ. ܐܕܝܘܡܐ ܠܐ ܦܝܕܡܝ ܟܘܠܐ ܟܬܟܘ phobie ܕܐܟܘܪܕ، ܥܘܝܩܟܘ ܡܐ ܟܘܪܕ فلان. ܠܘ، ܐܝܡܢ ܥܢܕܐ ܐܝܢܩܝܘ Amnesty ܣܬܐ ܟܥܘܝܩ ܠܗ ܡܐ ܟܘܪܕ، ܝܐ ܣܬܐ ܐܚܢܐ ܟܡܕܒܪܝܢܐ Amnesty ܝܥܢܝ، ܐܝܡܢ ܥܢܕܐ ܟܘܬܝܘ. ܒܣ ܟܘܡܢܘ ܗܬܐ ܠܐ ܥܒܪܝܢܐ ܠܗ ܘܥܕܘ، ܟܘܡܢܘ ܗܬܐ ܕܪܫܐ ܘܩܪܝ ܥܒܪܐ ܒܛܒܬܘ ܟܬܝܘ ܠܢ ܝܘܙܒܘܬܘ ܠܬܚܪܣܬܘ ܚܪܬܘ ܐܥܡܘܟ ܫܡܥܢ. ܟܝܒܢ، ܒܣ ܥܠܘ ܫܝܘܠܐ ܚܪܢܐ ܟܘܡܢܘ ܚܡܝܢܢ ܠܟܘ ܕܥܒܡ ܡܡܘ ܘܫܪܘܠܘ. ܐܚܢܐ ܟܘܠܢ ܟܘ ܣܝܡܝܢܐ analyse ܡܐ ܡܝܕܢܐ ܕܟܘ ܚܘܙܝܢܐ ܕܟܘ ܡܘܛܝܠܢ ܝܘ. ܘܐ ܡܝܕܢܐ ܕܟܘ ܡܘܛܝܠܢ ܟܘ ܛܘܪܢ ܕܘܒܢ، ܟܘ ܒܝܢܐ ܦܘܬܝܢܐ، ܕܟܝܬܘ شبهة، ܟܝܬܘ ܡܝܕܐ ܗܪܟܐ ܕܠܟܘ ܪܘܟܘ ܒܕܘܟܬܐ ܒܡܘ ܡܘ ܥܠ داعش ܟܬܠܗ control ܥܠ ܟܠܘܬ ܪܒܐ، ܝܥܢܝ ܥܠ ܡܟܘܢܐ ܓܠܒܐ ܪܒܐ. ܘܒܘ ܗܢܢܘ، ܝܥܢܝ ܐܝܢܐ ܩܕ ܚܝܪܝܢܐ ܒܝ ܣܪ̈ܛܬܐ، ܐ ܟܠܘܬ ܟܘ ܛܠܒܝ، ܒܝ ܒܪܝܬܘ ܕداعش ܠܬܢܐ ܟܠܘܬ ܓܠܒܐ ܪܒܐ، ܒܣ ܒܝ ܒܪܝܬܝܕܢ ܚܕ ܥܡܘ ܢܥܝܡܘ ܘܠܬܠܗ ܐܡܟܘܢܬܢܝ، ܐܢܝ ܦܢܛܣܝܢܐ ܝܥܢܝ، ܠܐ ܟܢܘܦܩ ܡܢ ܒܝܢ ܕܘ ܥܡܝܕܢ ܐ ܟܠܘܬܢܝ. ܦܐ ܟܢܛܪܝܢܐ ܘܚܘܙܝܢܐ ܒܣ ܛܒܐ ܝܘ ܕܡܕܥܝܢܐ ܐܝ ܐܝܟܢܝܘܬܘ ܗܬܐ ܝܘ، ܢܘܫܐ ܠܬܠܗ ܠܘ ܫܪܝܘܢܘ ܘܠܘ ܐܡܟܘܢܘ ܘܠܬܠܗ ܢܘ ܚܝܠܢܐ ܣܬܐ ܕܙܢܘ، ܕܡܚܪܒܝܢܐ، ܕܩܘܕܪܝܢܐ ܡܚܪܪܝܢܐ ܢܘܫܢܝ، ولو ܟܝܬܘ ܗܢܐ ܦܪ̈ܨܘܦܐ، profile ܒܝܢ ܕܘ ܥܡܝܕܢ، ܠܘ ܕܪܓܢܘ ܐܟܠܗ ܡܚܝܐ ܟܡ ܐܚܢܐ ܠܐ ܟܡܩܒܠܝܢܐ ܕܐܘܬܐ ܣܝܦܘ ܚܪܢܘ ܐܥܠܝܢܐ، ܐܘܢܘ ܟܘܡܢܘ ܠܐ شخصܬܢܝ، ܠܐ ܡܟܠܬ ܣܝܦܘ ܚܪܢܘ، ܒܣ مخلص ܐ ܡܬܐ شخصܬܢܝ ܕܟܝܬܘ ܒܝܕ داعش ܒܘ ܚܒܘܪ ܟܡܬܡܢܝܢܐ ܡܬܐ ܣܬܐ ܝܥܢܝ. ܗܘ يمكن ܗܪܟܐ ܫܘܘܠܘ ܚܪܢܘ ܝܥܢܝ، ܒܬܪܝ ܓܒ̈ܐ. ܒܩܡܝܬܘ ܐܝܙܐ ܡܬܗܘܢ ܐ ܙܘܙܢܝ ܚܕ ܡܐܡܪ ܠܘܟ، ܟܝܬܘ ܡܝܕܐ ܠܘܓܠܘܙܡ ܠܐ ܛܥܝܢܐ ܠܗ، إنه ܟܝܬܠܢ ܗܝܫ ܐܥܕܘܣܬܢܐ ܒܩܪܝܬܘ ܕقريتين ܓܒ ܚܘܡܨ، ܟܬܠܢ 196 ܢܦܫܘܬܐ ܡܢ ܥܡܝܕܢ ܟܠܢ ܚܛܝܦܘܝܐ ܟܡܢ ܛܡܟܐ ܒܐܝܕܘܬܐ ܕداعش ܦܐܫܝ ܒܩܪܝܬܘ ܕقريتين. ܒܣ ܢܘܫܐ ܠܐ ܛܠܒܐ ܟܠܬ ܐܥܠܢܟ ܫܡܥܢ. ܗܢܟ ܠܐ ܛܠܒܐ، ܒܣ ܐܝܙܐ ܕܘܒܬ ܟܠܬ ܗܪܟܐ، ܡܩܐ ܟܦܬܚܬ ܕܪܒܘ ܛܡܘ ܣܬܢܐ، ܡܛܠܒ ܟܠܬ ܐܥܠܝܗ. ܗܬܐ ܫܘܘܠܘ ܚܪܢܘ، ܟܐ ܒܚܟ ܠܘܙܡ ܦܢܐ ܐܥܠܗ، إنه ܐܝܙܐ ܠܐ ܡܬܗܘܢ ܐ ܟܠܬ ܡܢ ܝܘ ܐܫܪܝܘܢܘ. يمكن ܗܪܟܐ ܣܬܢܐ ܓܠܘܙܡ، ܐܘܟܝ، ܓܠܘܙܡ ܓܠܒܐ ܢܘܫܐ ܕܪܫܝ ܠܗ. ܟܘܡܢܘ ܚܕ ܡܠܝ، ܟܘܠܢ ܟܘ ܣܝܡܝܢܐ تحليل ܡܘ ܡܝܕܐ ܕܟܘ ܚܘܙܝܢܐ، ܟܘ ܡܘܛܝܠܢ ܝܘ. ܟܘܡܢܘ ܟܛܘܪܝܢܐ ܐܘܥܕܘ ܐܡ ܦܪܓܘܢܐ ܥܡܘ ܒܘ ܝܘܢܢܘ ܕܦܪܣܐ ܐܡ ܡܬܠܘܢܐ ܕܟܝܬܘ ܬܡܘ ܡܝ ܚܣܟܐ، ܕܟܬܝܘ ܒܘ ܠܫܘܢܘ، ܒܘ ܠܥܙܘ ܡܕܢܚܘܝܘ، ܘܟܕܣܘܟܪܝܢܐ ܐܝ ܬܚܪܣܬܘ ܐܥܡܘܟ ܗܘܟܐ ܒܘ ܫܩܠܢܘ. ܬܘܕܝ ܫܡܥܢ، ܕܘܥܪܝܢܐ ܠܘܟ ܬܚܪܣܬܘ ܚܪܬܘ ܚܕ ܡܠܝ ܥܠ ܝܙܒܘܬܘ ܕAmnesty ܘܫܝܘܠܐ ܕܐܟܘܪܕ. ܦܘܠ ܬܚܪܣܬܘ ܚܪܬܘ ܟܡܝܢܐ ܠܘܟܘ ܦܘܫܘܢ ܒܫܠܘܡܘ ܘܟܛܘܪܝܢܐ ܠܘܟܘ ܐܘܥܕܘ ܥܡܘ ܒܘ ܝܘܢܘ ܕܦܪܣܐ ܐܡ ܡܬܠܘܢܐ ܕܝ ܥܕܬܘ ܡܕܢܚܝܬܘ ܒܝ ܚܣܟܐ. ܒܢܝ̈ ܐܘܡܬܢ ܚܒܝܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܓܘܪܓ ܡܝܪܙܐ، ܪܫܐ ܕܡܘܬܒܐ ܥܡܡܝܐ ܐܬܘܪܝܐ ܕܡܬܘ̈ܬܐ ܕܚܒܘܪ ܒܣܘܪܝܐ. ܫܘܪܝܐ ܒܛܥܢܢ ܡܝܢܬܐ ܡܢ ܡܝܩܪܐ ܫܝܒܐ ܡܢܕܘ ܘܟܠܗ ܡܪܝܙܢ̈ܐ ܕܐܗܐ ܬܦܩܬܐ ܩܐ ܡܡܛܝܬܐ ܕܐܓܪܬܝ ܠܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ ܐܝܟܐ ܕܒܚܝܐ ܝܢܐ. ܒܐܝܐ ܥܕܢܐ ܐܝܬܠܢ ܩܒܠܛܝܒܘܬܐ ܓܘܪܬܐ ܪܒܐ ܡܢ ܚܣܝܘܬܐ ܕܡܪܝ ܐܦܪܝܡ ܐܬܢܝܐܝܠ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܣܘܪܝܐ، ܗܘ ܕܒܝܗܒܐ ܝܠܗ ܐܗܐ ܦܣܣܐ ܩܡ ܗܡܙܡܝܢ ܒܫܡܗ، ܟܕ ܒܝܗܒܐ ܝܠܗ ܗܕܝܐ ܓܘ ܡܕܝܢܬܐ ܕܐܪܒܝܠ ܡܢ ܥܠܢ̈ܐ ܕܥܕܬܢ، ܕܦܠܚܐ ܝܢܐ ܩܡ ܚܠܨܬܐ ܕܝܚܣܝܪ̈ܢ ܡܢ ܐܣܝܪܘܬܝܗܝ. ܒܫܘܪܝܐ ܒܥܝܢ ܡܬܟܪܝܢ ܟܕ ܚܣܝܘܬܐ ܕܡܪܝ ܐܦܪܝܡ ܐܬܢܝܐܝܠ، ܡܕܒܪܢܐ ܕܥܕܬܐ ܕܣܘܪܝܐ، ܗܘܝܐ ܝܠܗ ܗܡܫܐ ܡܢ ܝܘܡܐ ܩܕܡܝܐ ܕܐܣܝܪܘܬܐ ܕܒܢܝ̈ ܐܘܡܬܢ ܒܣܝܩܘܡܐ ܕ23 ܒ2 2015، ܗܘܝܐ ܠܗ ܗܡܫܐ ܡܪܝܙܢܐ، ܡܩܪܩܙܢܐ، ܘܒܫܩܠܐ ܘܒܝܗܒܐ ܟܠܗ ܐܘܪ̈ܚܬܐ ܩܡ ܚܠܨܬܐ ܕܚܝܘܬܐ ܕܕܐܢܐ ܒܢܝ̈ ܐܘܡܬܢ ܐܣܝܪ̈ܐ، ܐܢܝ ܕܢܦܝܠܐ ܝܠܗ ܓܘ ܐܝܕܬ̈ܐ ܕܐܢܝ ܕܡܕܟܘܪܐ ܝܠܗ ܫܡܗ̈ܐ ܒܐܡܪܐ ܝܠܗ ܐܚܢܝ ܝܘܚ الدولة الإسلامية. ܗܘܐ ܠܢ ܩܘܪܒܐ ܕ8 ܝܪ̈ܚܐ ܡܢ ܫܩܠܬܐ ܘܝܗܒܬܐ ܡܢܗ̈ܐ ܒܟܠ ܐܘܪ̈ܚܬܐ، ܘܗܪ ܗܕܟ ܚܣܝܘܬܐ ܕܝܕܗ ܠܐ ܝܠܗ ܟܠܝܐ ܘܠܐ ܝܠܗ ܫܠܝܐ ܗܝܟ ܐܪܦܦܐ ܡܢܗ ܘܡܢ ܟܠܗ ܡܫܪܟܢ̈ܐ ܕܝܠܗ ܗܘܝܐ ܡܥܕܪܢܐ ܐܠܗ ܕܝܕܗ ܓܘ ܕܐܗܐ ܫܘܠܐ. ܘܗܘܐ ܒܣܝܡܐ ܟܕ ܡܨܐ ܠܗ ܡܡܛܐ ܠܗ ܐܠܢ ܚܕܟܡܐ ܡܢ ܒܢܝ̈ ܐܘܡܬܢ، ܐܢܝ ܕܦܠܝܛ ܠܗ ܡܢ ܐܣܝܪܘܬܐ، ܘܡܢܝܢܐ ܗܘܐ ܝܗܘܐ ܩܘܪܒܐ ܕ47 ܓܢܬ̈ܐ ܡܢ ܐܘܪ̈ܙܐ ܘܢܩܒ̈ܐ، ܐܢܫ̈ܐ ܓܘܪ̈ܐ ܡܢ ܒܢܝ̈ ܡܠܬܢ ܕܝܗܘܐ ܢܦܝܠܐ ܓܘ ܝܚܣܝܪܘܬܐ. ܗܕܝܐ ܐܝܬܠܢ ܙܘܕܐ ܡܢ 180 ܓܢܬ̈ܐ، ܡܢ ܝܠ̈ܐ ܙܥܘܪ̈ܐ ܘܡܢ ܢܩܒ̈ܐ ܘܡܢ ܓܘܢܩ̈ܐ، ܡܢ ܥܠܝܡ̈ܐ ܘܡܢ ܐܢܫ̈ܐ ܓܘܪ̈ܐ ܣܒ̈ܐ، ܐܢܝ ܒܣܦܪܐ ܝܢܐ ܘܦܪܦܘܪܐ ܝܠܗ ܒܟܠܗ ܒܢܝ̈ ܐܘܡܬܢ ܘܟܠܗ ܒܢܝ̈ ܡܠܬܢ، ܩܕ ܗܘܐ ܡܪܕܐ، ܩܕ ܡܨܝ ܕܥܒܕܝ ܚܕ ܟܪܐ ܩܡ ܦܠܛܬܗ ܡܢ ܕܗܝ ܕܘܟܬܐ ܕܝܠܗ، ܕܗܝ ܕܘܟܬܐ ܕܐܣܝܪܘܬܐ ܕܝܠܗ ܒܚܝܐ ܓܘܗ ܕܝܕܗ. ܘܒܗܝܒܝ ܝܘܚ ܡܢ ܟܠܗ ܒܢܝ̈ ܡܠܬܢ، ܘܡܢ ܟܠܗ ܫܘܬܐܣܢ، ܘܓܒܢ، ܘܒܢܝ̈ ܡܠܬܢ ܐܬܘܪ̈ܝܐ، ܟܠܗ ܓܘܢ̈ܐ، ܘܟܠܗ ܛܝܦ̈ܐ، ܩܕ ܣܢܕܝ ܠܢ ܘܟܠܝ ܡܢܢ ܟܠܬܐ ܐܢܫܝܬܐ، ܟܠܬܐ ܕܗܝܪܬܐ، ܟܠܬܐ ܕܐܬܘܪ̈ܝܐ ܓܢܒܪ̈ܐ، ܩܡ ܚܠܨܬܐ ܕܚܝܘܬܐ ܕܙܘܕܐ ܡܢ 180 ܓܢܬ̈ܐ، ܐܢܝ ܕܦܪܦܘܪܐ ܝܘܚ ܒܝܘܟܘܢ ܟܠܘܟܘܢ، ܝܐ ܒܢܘܢ ܐܘܡܬܢ ܕܒܚܝܐ ܝܬܘܢ ܓܘ ܟܠܗ ܬܒܝܠ، ܓܘ ܡܥܪܒܐ، ܓܘ ܡܕܢܚܐ ܡܨܥܝܐ، ܓܘ ܐܡܪܝܟܐ، ܐܘܣܬܪܠܝܐ، ܟܢܕܐ، ܝܘܪܘܦ ܟܠܗ، ܡܕܢܚܐ ܡܨܥܝܐ، ܩܕ ܗܘܝܬܘܢ ܡܪܐ ܩܐ ܕܐܢܐ ܐܢܫܢܝ، ܩܕ ܡܚܙܝܬܘܢ ܡܪܕܘܬܐ، ܐܚܬܘܢ ܐܬܘܪ̈ܝܐ ܝܬܘܢ، ܘܒܠܒܘܟܘܢ ܒܢܝ̈ ܡܠܬܘܟܘܢ ܝܠܗ، ܘܕܝܐ ܡܠܬܘܟܘܢ ܒܩܪܝܐ ܝܠܗ ܐܠܘܟܘܢ، ܩܡ ܚܠܨܬܐ ܕܚܝ̈ܐ ܕܐܢܐ ܒܢܘܢܢ، ܐܢܐ ܐܚܘܢܘ̈ܬܢ ܘܚܬܘ̈ܬܢ ܘܝܠ̈ܐ ܘܛܠܝ̈ܐ ܝܠ̈ܐ ܙܥܘܪ̈ܐ، ܕܝܠܗ ܢܦܝܠܐ ܓܘ ܐܣܝܪܘܬܐ ܕܡܬܚܐ ܕܙܘܕܐ ܡܢ 8 ܝܪ̈ܚܐ. ܗܪ ܗܕܟ ܗܕܝܐ ܚܣܝܘܬܐ ܕܡܪܝ ܐܦܪܝܡ، ܘܐܡܢ̈ܐ ܥܠܢ̈ܐ، ܘܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܨܠܝܒܐ، ܘܟܠܗ ܥܠܢܢ ܡܘܪܝܙ ܠܗ ܘܡܩܪܩܘܙܐ ܝܠܗ ܗܡܫܐ ܩܕ ܡܪܝܙܝ ܚܕ ܫܘܠܐ ܩܡ ܦܪܩܬܐ ܕܐܗܐ ܫܘܠܐ، ܩܡ ܦܪܩܬܐ ܕܝܚܣܝܪܢ، ܘܒܗܝܒܝ ܝܘܚ ܩܕ ܐܦ ܐܚܬܘܢ ܗܘܝܬܘܢ ܣܢܕܢ̈ܐ ܐܠܢ ܝܐ ܒܢܝ̈ ܡܠܬܢ. ܐܚܬܘܢ ܡܢ ܟܠܗ ܓܒܢ̈ܐ، ܡܢ ܟܠܗ ܓܒܢ̈ܐ ܕܕܘܢܝܐ، ܩܕ ܡܨܚ ܡܚܠܨܚ ܚܝܘܬܐ ܕܐܢܐ ܐܣܝܪܢ ܒܗܝ ܕܘܟܬܐ ܕܝܠܗ. ܡܠܬܢ ܝܠܗ ܗܡܫܐ ܛܒܬܐ، ܝܠܗ ܡܪܚܡܢܬܐ، ܝܠܗ ܝܗܒܢܬܐ، ܗܕܟܐ ܚܙܝܘܚ، ܘܗܕܟܐ ܝܕܥܚ ܠܗ، ܘܗܕܟܐ ܝܠܗ ܐܬܘܪܝܐ ܓܘ ܬܫܥܝܬܐ ܡܘܚܙܝܐ. ܘܗܕܝܐ ܩܠܐ ܒܕܪܝܐ ܝܘܚ ܐܒܘܟܘܢ، ܗܕܝܐ ܦܪܦܘܪܐ ܝܘܚ ܐܒܘܟܘܢ، ܩܕ ܗܘܝܬܘܢ ܡܪܐ ܩܐ ܕܐܢܐ ܐܢܫܢ، ܩܡ ܐܒܗܬܗ، ܩܐ ܡܚܠܨܝܬܘܢ ܠܗ ܡܢ ܕܐܝܐ ܐܣܝܪܘܬܐ ܕܝܠܗ، ܘܡܚܠܨܝܬܘܢ ܚܝܘܬܗ ܡܢ ܡܘܬܐ. ܘܒܚܘܬܡܐ، ܩܒܠܘܢ ܚܘܒܐ ܘܫܠܡܐ ܡܢ ܡܘܬܒܢ ܥܡܡܝܐ ܐܬܘܪܝܐ، ܘܫܠܡܐ ܦܪܝܫܐ ܘܒܘܪ̈ܟܬܐ ܪܒܐ ܡܢ ܚܣܝܘܬܐ ܕܡܪܝ ܐܦܪܝܡ، ܡܕܒܪܢܐ ܕܥܕܬܐ ܕܐܬܘܪ̈ܝܐ ܕܣܘܪܝܐ، ܘܗܘܝܬܘܢ ܪܒܐ ܒܣܝܡ̈ܐ ܠܥܘܕܪܢܘܟܘܢ، ܘܩܡ ܫܕܪܬܐ ܕܐܗܐ ܥܘܕܪܢܐ، ܡܗܝܪܬܐ ܕܙܘܙܐ، ܐܝܬܠܢ account number ܟܣܠܢܝ، ܒܬ ܫܩܠܝܬܘܢ ܠܗ، ܒܬ ܦܐܫ ܦܪܝܣܐ ܩܐܠܘܟܘܢ ܟܠܘܟܘܢ، ܓܘ ܟܠܗ ܕܘܢܝܐ، ܓܘ ܟܠܗ ܬܒܝܠ، ܡܛܐ ܐܠܘܟܘܢ ܒܐܘܪܚܐ، ܩܕ ܡܨܝܬܘܢ ܡܡܛܝܬܘܢ ܠܗ ܕܘܠܬܐ، ܡܨܝܬܘܢ ܡܡܛܝܬܘܢ ܠܗ ܗܝܪܬܘܟܘܢ ܐܠܗܐ، ܩܘܪܒܐ ܕܕܐܢܐ ܟܡܐ ܕܡܨܝܬܘܢ، ܣܒܒ ܕܐܢܢ ܪܒܐ ܐܝܩܬܐ ܝܠܗ ܩܐ ܡܚܠܨܬܐ ܕܚܝܘܬܐ ܕܕܐܢܐ ܐܢܫ̈ܢ. ܛܥܢܢ̈ܐ ܕܡܢܬܐ ܝܘܚ ܪܒܐ ܚܕܐ ܓܗܐ ܐܚܪܬܐ ܡܢܘܟܘܢ ܟܠܘܟܘܢ، ܘܒܗܝܒܝ ܘܒܗܝܒܝ ܕܡܪܝܐ ܟܕ ܐܗܐ ܫܪܝܐ ܡܠܝܬܘ ܠܗ ܘܛܦܐ ܡܟ ܚܕ ܦܘܪܝܐ ܘܩܐ ܡܚܠܨܬܐ ܕܕܐܢܐ ܒܢܝ̈ ܡܠܬܢ ܕܝܠܗ ܢܦܝܠܐ ܓܘ ܐܣܝܪܘܬܐ. ܦܘܫܘ ܒܫܝܢܐ، ܡܢ ܡܚܒܘܢܘܟܘܢ ܓܘܪܓ ܡܝܪܙܐ.